ཚང་མ་སོགས་སྔོན་ལ་རྒྱང་མཐོང་ཁང་ལས་ལས་བྱེད་པ་ཚང་མའི་ཕྱོགས་ནས་ལ་དྭགས་པ་མུ་སལ་མན་མི་མང་ཚང་མ་ལ་ཨིད་ཨུལ་ཕི་ཏར་ལ་བཀྲ་ཤིས་བདེ་ལེགས། དེ་རིང་གནས་ཚུལ་ཀུན་དང་པོ་ང་པད་མ་རོན། ཚང་མ་སོགས་སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་གཞུང་མངའ་སྡེ་ཁམས་སྡེ་ལས་ཁུངས་ལ་དང་ཀོ་ཝིད་19ནི་སེམ་པལ་རི་པོརྚ་239འཕྲོད་མཁན་ནི་ནང་ནས་གསུམ་པོ་ཟི་ཊིབ་བིང་སྟེ་ནོག། ད་ལ་དྭགས་སི་ནང་ང་དག་ས་ཚུགས་པ་ཀོ་ཝིད་19ནི་ཨེག་ཊིབ་ཀེས་དགུ་ཚུགས་པ་ལེབས་ཏེ་ནོག། ཐོ་རེ་ནས་ཕར་ལ་ལྡི་ལི་དང་ལེ་བར་ལ་གནམ་གྲུ་འགྲུལ་ཅེས་ཨིན་མཁན་ལ་གཟིགས་ཏེ་ཌི་བི་ཞ་ནལ་ཀོ་མི་ཤ་ནར་དང་IGP་ལ་དྭགས་ཀྱི་གནམ་གྲུ་ཐང་ངི་ཀ་གྲ་སྒྲིག་གུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་དོག། ཡང་དེ་རིང་ལ་དྭགས་སི་ནང་ང་ཨིད་ཨུལ་ཕི་ཏར་ཐད་པོ་དགའ་མོ་དང་མཉམ་པོ་རྩི་འཇིག་བཏང་ནོག། ཀ་ས་དང་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་གཞུང་མངའ་སྡེ་ནང་ང་དེ་རིང་ཀོ་ཝིད་19ནི་ནད་སྦྱར་མཁན་མི་ད་གསུམ་ངོ་རྟགས་སོང་སྟེ་ནོག། ནད་པ་སོ་མ་གསུམ་ཐེ་ཏེ་ད་ལ་དྭགས་གཞུང་མངའ་སྡེ་ནང་ང་བསྡོམས་ཀོ་ཝིད་19་པོ་ཟི་ཊིབ་ནད་པ་དགུ་ཚུགས་པ་ལེབས་ཏེ་ནོག། ཨི་བོ་ནང་བཞིན་ལེ་ནང་ང་གཅིག་དང་ཀར་གིལ་ལི་ནང་ང་མི་ད་བརྒྱད་ལ་ཀོ་ཝིད་19ནི་ནད་སྦྱར་ཏེ་ཡོད་མཁན་ངོ་རྟགས་སོང་སྟེ་ནོག། ཁམས་སྡེ་ལས་ཁུངས་སི་མི་ཌི་ཡ་བུ་ལེ་ཊིན་ནི་ནང་ང་བཤད་མཁན་ནང་བཞིན་ཁམས་སྡེ་ལས་ཁུངས་ས་དང་ཀོ་ཝིད་19ནི་སེམ་པལ་རི་པོརྚ་239འཕྲོད་མཁན་ནི་ནང་ནས་ནད་པ་གསུམ་མ་ཀོ་ཝིད་19ནི་ནད་སྦྱར་མཁན་ངོ་རྟགས་སོང་སྟེ་ནོག། གཞན་ཡང་རི་པོརྚ་གུན་ཀོ་ཝིད་19ནི་ནད་མ་སྦྱར་མཁན་ཡང་ན་ཀོ་ཝིད་19་ནེ་གེ་ཊིབ་བིང་སྟེ་ནོག། དང་འཕྲོད་མཁན་ནི་སེམ་པལ་རི་པོརྚ་གུན་ནི་ནང་ནས་སེམ་པལ་145ལེ་རྫོང་ནས་དང་སེམ་པལ་91ཀར་གིལ་རྫོང་ནས་ནོག། རྒྱ་གར་རི་ཁག་སོ་སོ་ནས་བེས་པ་གུན་ཆད་མེད་ལ་ལེབ་ཨིན་འཇིག་བཏང་ནོག། དང་བེས་པ་433བཱས་16དང་ཊེམ་པོ་ཊྲེ་ཝེ་ལར་གཅིག་གི་ནང་ང་ཁལ་ཙེ་ཅེག་པོསྚ་ཀ་ལེབ་བ་ཅིག་ཁོང་གུན་ལ་ཀོ་ཝིད་19ནི་སི་ཀྲི་ནིང་ཅོས་ཏེ་ནོག། ཡང་མོ་ཊོར་འཁོར་ལོ་གུན་སེ་ནི་ཊའིཛ་ཅོས་ཏེ་ནོག། ཨེ་ན་ཙོགས་ལ་ཨུབ་ཤི་ཅེག་པོསྚ་ཀ་བེས་པ་43དང་ཨོਇལ་ཊེང་ཀར་རི་ཌྲའི་ཝར་དང་རོགས་བྱེད་པ་ཐེ་ཏེ་བསྡོམས་མི་ད་28ལ་ཀོ་ཝིད་19ནི་སི་ཀྲི་ནིང་ཅོས་ཏེ་ནོག། ཡང་མོ་ཊོར་འཁོར་ལོ་གུན་སེ་ནི་ཊའིཛ་ཅོས་ཏེ་ནོག། ཡུལ་གང་པོའི་ནང་ང་དག་ས་ཚུགས་པ་ཀོ་ཝིད་19ནི་ཨེག་ཊིབ་ཀེས་73560ཚུགས་པ་ལེབས་ཏེ་ཡོད་དེ་ནོག། ཡང་དག་ས་ཚུགས་པ་ནད་པ་51450ཀོ་ཝིད་19ནི་ནད་ནས་རྒྱལ་ཏེ་ནོག། ཨེ་ན་ཙོགས་ལ་མི་ད་30867ཀོ་ཝིད་19ནི་ནད་ཡམས་མི་བཞག་སྟེ་གྲོངས་ཏེ་ནོག། ཁམས་སྡེ་ལོན་ཁུངས་སི་ཌ་ཊ་ནང་བཞིན་ཀོ་ཝིད་19ནི་ཁྱབ་ལེབ་མཁན་རྒྱལ་ཁག་གུན་ནི་ཁྲོད་མ་ཧཱ་རཱཤ་ཊྲའི་ནང་ང་ཚང་མའི་སང་མང་ཤོས་ཀོ་ཝིད་19ནི་ནད་པ་ངོ་རྟགས་སོང་སྟེ་ནོག། ཨེ་ན་དུས་ལ་གཙོ་གཞུང་ངི་ཁམས་སྡེ་བློན་པོ་ཌོག་ཊར་ཧར་ཤ་ཝར་དན་ནི་ཟུག་མོལ་ལ་མཛད། कोविड के क्राइसिस के समय आयुर्वेद के माध्यम से कोविड के मरीजों को इलाज होते हुए देखने का मौका मिला और इलाज होकर ठीक होकर यहाँ से जाने का मौका मिला। जैसा कि बताया गया कि 201 यहाँ पर मरीज जो है कोविड के अभी तक आए हैं, जिसमें से 100 के करीब मरीज घर जा चुके हैं, होम क्वारंटाइन में हैं वो। 34 मरीज जो पॉजिटिव थे वो नेगेटिव होने के बाद डिस्चार्ज हो चुके हैं। लगभग 45 मरीज अभी यहाँ पर हैं और कुछ मरीज जो है वो उनका एक टेस्ट नेगेटिव आ चुका है, ऐसा बताया गया है। आयुर्वेद की दवाइयाँ और उनके माध्यम से जितने माइल्ड और मॉडरेट कम से कम ऐसे केसेस हैं उनका उपचार। རྒྱ་གར་རི་དམག་མི་རྒྱ་ནག་གི་རྒྱ་གར་རི་དམག་མི་ཞིག་བཟུང་སྟེ་ཁྱེར་མཁན་ནི་གནས་ཚུལ་སྤེལ་མཁན་བོ་དོན་མེད་ཐལ་མཛད་དེ་ནོག། གསར་སྤེལ་ཇོར་ཇི་ཡ་ནང་ང་དམག་མིའི་མགྲིན་ཚབ་པས་གསར་སྤེལ་པ་གུན་ལ་ཨི་ཙོགས་སི་དོན་མེད་དི་གནས་ཚུལ་སྤེལ་མ་དགོས་མོལ་ཏེ་སྤང་བུད་ད་མཛད་དེ་ནོག། ཀ་བོའི་ཡ་སྟེ་ཡུལ་ལི་སྲུང་སྐྱོབ་བི་ཀ་ཁྱད་རྩོག་པོ་ལེབ་ཨིན། ཨི་སང་སྔོན་ལ་དམག་མིའི་དམག་དཔོན་ཇེ་ནེ་རལ་མ་ནོཇ་མུ་ཀུལ་ནར་ཝ་ནི་བཤད་ད་མཛད་ཅེས་ལ་ལ་དྭགས་སི་ནང་ང་14་ཀོར་རི་དམག་མིའི་དཔོན་པོ་གུན་དང་མཉམ་པོ་ཐུག་ག་མཛད་དེ་གསུང་གྲོས་མཛད་དེ་ནོག། ཁོང་ངི་ས་མཚམས་སི་རི་མེ་ཀ་སྐོས་ཏེ་ཡོད་མཁན་ནི་དམག་མི་གུན་ནི་སྐོར་ལའང་ལྟ་རྟོག་ཚད་ལེན་ན་མཛད་དེ་ནོག། ལ་དྭགས་གཞུང་མངའ་སྡེ་ཌི་བི་ཞ་ནལ་ཀོ་མི་ཤ་ནར་དང་ཨིན་སྤེག་ཊར་ཇེ་ནེ་རལ་ཨོཕ་པོ་ལིས་ལ་དྭགས་ཉིས་ཀའི་རྫོང་ངི་གཞུང་ཚིགས་རི་དཔོན་པོ་གུན་ཨེར་པོརྚ་ཨོ་ཐོ་རི་ཊི་ཨོཕ་ལེ་དང་ཨེར་ལའིན་ཨོ་པ་རེ་ཊར་གུན་དང་མཉམ་པོ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་གནམ་གྲུ་འགྲུལ་ཅེས་འགོ་འཛུགས་ཅོ་ཅེས་ཨིན་མཁན་ནི་གྲ་སྒྲིག་གུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་ཏོག། གནས་ཚུལ་ནང་བཞིན་བེས་པ་གུན་ལ་གནམ་གྲུའི་ནང་ང་སྐྱོད་དུས་ལ་གེཇ་གཅིག་ཧེན་བེག་གཅིག་གི་སང་མང་ང་ཁུར་བཅུག་ཅེས་སི་སྣང་བ་མེད་དེ་ནོག། ཡང་སོ་ཤལ་ཌིས་ཊེན་སིང་དང་མཉམ་པོ་ཨ་རོ་གྱ་སེ་ཏུ་མོ་བཱའིལ་ཨེབ་ཁག་ཅན་ཅོས་ཏེ་ཌའུན་ལོཌ་ཡོང་ཅེས་ཁག་ཅན་ཅོས་ཏེ་ནོག། བེས་པ་གུན་ནི་ཞག་14ཀོ་རན་ཊིན་ལ་བཞུགས་ཤེས་ཨིན་ཟེར་ཏེ་ཁ་ཆད་དེ་ཤུ་གུའི་ཀ་ཕྱག་རྟགས་མཛད་དགོས་ཏེ་ནོག། ལེ་ནང་ང་ཐོ་རེ་ནས་ཕར་ལ་གནམ་གྲུ་འགྲུལ་ཅེས་འགོ་འཛུགས་ཆ་ཅེས་ཨིན་ནོག། སྤ་ཡི་ཇེཊ་དང་ཨེར་ཨིན་ཌི་ཡ་ཇུན་ནི་ཚེས་1ཚུགས་པ་གནམ་གྲུ་འགྲུལ་ཅེས་ཨིན་ནོག། གནམ་གྲུ་གུན་ལེ་གནམ་གྲུ་ཐང་ངི་ཀ་བབས་ཤེས་ལ་ཆུ་ཚོད་1གི་སྔ་སྟིང་སི་ཚིར་ཀ་ཅོས་ཏེ་ཡོད་དེ་ནོག། བེས་པ་གུན་ཀེམ་ར་བརྒྱུད་དེ་ཅེག་མཛད་ཅེས་ཨིན་ནོག། ཊི་ཀེཊ་གུན་ཝེབ་བརྒྱུད་དེ་གཟིགས་རྟོག་ལེན་ཅེས་ཨིན་ནོག། བེས་པ་གུན་ལ་གནམ་གྲུའི་ཀ་ལག་ཤུབས་སེ་ནི་ཊའི་ཟར་དང་ཁ་ཧྲིས་སལ་ཅེས་ཁག་ཅན་ཅོས་ཏེ་ནོག། ཡང་བེས་པ་གུན་གནམ་གྲུ་ཌི་པར་ཅར་རི་དུས་ཚོད་དེ་སང་ཆུ་ཚོད་2སི་སྔོན་ལ་སྐྱོད་ཅེས་སི་རི་པོར་ཊིང་ཊའིམ་བོར་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་དང་འཛིན་སྐྱོང་ལྷན་རྒྱས་སི་J&K པུ་ལིས་སི་ཡན་ལག་སོ་སོའི་ནང་ང་ཕྱག་ལས་མཛད་མཁན་པུ་ལིས་སི་ཁྱོག་ཐོང་ཀུན་ལ་ལ་དྭགས་པུ་ལིས་གྱུར་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། སྡེ་དཔོན་ནི་ལ་དྭགས་པུ་ལིས་ངོ་རྟགས་དང་ཕྱག་དར་སོ་མ་དང་མཉམ་པོ་འགོ་འཛུགས་ཆ་མཁན་པའི་ཀ་ཐད་པོ་མངོན་ཅོ་མཛད་དེ་ཅིག། འི་བོ་ལ་དྭགས་སི་པུ་ལིས་སི་དུས་ཡུན་རིང་ངི་འདོད་དོན་འདྲ་འདྲ་སོང་སྟེ་ནོག་མོལ་ཏོག། ཨིན་ན་དུས་ལ་སྡེ་དཔོན་ནི་ཁ་ཆུལ་ཞིང་ཆེན་ནི་ནང་ང་ལ་དྭགས་སི་པུ་ལིས་གུན་ནི་རང་སྲོག་སྦྱིན་པ་སལ་མཁན་བོ་དད་གུས་ཞུ་བ་མཛད་ཏོག། ཨིན་ན་དུས་ལ་སྡེ་དཔོན་ནི་ལ་དྭགས་པུ་ལིས་ཅོ་ཅེས་སི་སྣང་བ་སལ་ཅེས་པོ་སྲིད་བློན་ན་རེན་དྲ་མོ་དི་ནང་བློན་ཨ་མིད་ཤཱ་དང་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་གུན་ལ་ཐུགས་རྗེ་ཆེ་ཞུ་བ་མཛད་ཏོག། ལ་དྭགས་ནང་པའི་ཚོགས་འདུ་ནུབ་ར་ཡན་ལག་གི་གཞོན་ནུ་ཚོགས་པའི་ཕྱོགས་ནས་དིས་ཀིད་དི་སབ་ཌི་བི་ཞ་ནལ་སྨན་ཁང་ང་པར་སོ་ནལ་པྲོ་ཊེག་ཤན་ཨི་ཀུབ་མེནཊ་ཀིཊས་དང་སེ་ནི་ཊའི་ཛར་སལ་ཏེ་ནོག། ཨིན་ན་དུས་ལ་འི་ཚོགས་པའི་འཐུས་མི་གུན་ནི་སྨན་ཁང་ངི་ཌོག་ཊརས་དང་ཁམས་སི་ལས་བྱེད་པ་གཙོས་པའི་ཌོག་ཊར་ནོར་ལྡན་འོད་ཟེར་བོ་ལན་ཊི་ཡར་རི་ཚུལ་ལ་ཕྱག་ལས་མཛད་ཅེས་པོ་ཐུགས་རྗེ་ཆེ་ཞུ་བ་མཛད་ཏོག། ཨིན་ན་དུས་ལ་ལ་དྭགས་ནང་པའི་ཚོགས་འདུ་གཞོན་ནུའི་ཡན་ལག་གི་འཐུས་མི་གུན་ནི་ཨེས་ཌི་ཨེམ་དང་པུ་ལིས་སི་ཁྱོག་ཐོང་གུན་ལ་མགུལ་དར་ཕུལ་ཏེ་ཀོ་ཝིཌ་19་ནི་འགོག་ཐབས་སི་ནང་ང་ཕྱག་ལས་གང་ཤན་མཛད་མཁན་བོ་བསྟོད་པ་མཛད་ཏོག། སོལ་ལི་ཁྲི་པ་རིག་འཛིན་རྡོ་རྗེས་སློབ་ཕྲུག་གུན་ལ་ཧོམ་ཀོ་རན་ཊིན་ཚ་ན་དང་དྲང་པོའི་ཐོག་ནས་སྲུང་ཅེས་ལ་ཞུ་བ་ཕུལ་ལེན་ཅིག། སློབ་ཕྲུག་ཚོགས་པ་གུན་ལ་སློབ་ཕྲུག་རིགས་ཀྱི་ཧོམ་ཀོ་རན་ཊིན་ནི་སྒྲིག་ཁྲིམས་སི་རྒྱབ་འགལ་མཛད་མཁན་ནི་སྐོར་ལ་རྒྱང་ལམ་བརྒྱུད་དེ་ཧྲུག་ཤི་མང་པོ་སླེབས་ཏེ་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཁོང་ངི་རྒྱ་གར་རི་ཁག་སོ་སོ་ནས་ལ་དྭགས་ལ་ཕིངས་ཏེ་ཁྱོང་མཁན་གུན་ལ་རྫོང་ངི་གཞུང་ཚིགས་རི་ཕྱོགས་ཏེ་ཞག་མ་14་རང་རང་ངི་ཁང་པ་ཀོ་རན་ཊིན་ལ་བཞུགས་ཤེས་ལ་བཀའ་སྤེལ་ཏེ་ཡོད་མཁན་བོ་ལག་ལེན་ནི་ནང་ང་ཁྱོང་ཅེས་ལ་ཤུགས་རྒྱབ་པ་མཛད་ཏོག། སློབ་ཕྲུག་ཚོགས་པའི་ཁྲི་པས་ལ་དྭགས་སི་ནང་ང་ཀོ་ཝིཌ་19་ནི་ནད་ཡམས་མ་འཇོམས་མ་ཡོད་དེ་ནོག། དེ་ཕིའ་སློབ་ཕྲུག་གུན་ནི་ཁྲོམ་གུན་ནི་ནང་ང་དོན་མེད་ལ་མ་འཁོར་ར་རང་རང་ངི་ཁང་པ་བཞུགས་ཏེ་ཧོམ་ཀོ་རན་ཊིན་ནི་སྒྲིག་ཁྲིམས་ལག་ལེན་ནི་ནང་ང་ཁྱོང་ཅེས་ལ་ཞུ་བ་ཕུལ་ཏོག། དེ་རིང་ལ་དྭགས་སི་ནང་ང་ཨིད་ཨུལ་ཕིཏར་ཐད་པོ་དགའ་མོ་དང་མཉམ་པོ་རྩིས་འཇིག་དང་ནོག། ཀོ་ཝིཌ་19་ནི་ནད་ཡམས་མི་བཞག་སྟེ་ད་ལོ་མི་མང་གུན་ནི་ཨིད་དི་ནི་མ་རང་རང་ངི་ཁང་པ་བཞུགས་ཏེ་མཛད་དེ་ནོག། ཨན་ཇུ་མན་ཨི་མ་མིའི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་མི་ཨིད་ཨུལ་ཕིཏར་རྩིས་སྐབས་ཨི་ཟུག་མོལ་ལ་མཛད། ཏེ་ནེ་ངེ་དང་ཚང་མ་ཐུགས་རྒྱུས་ཨིན་ནོག། དེ་རིང་མདང་ང་ཞ་ལེ་ཡ་ཙན་དིལ་མཇལ་ཏེ་སྟིང་ནེ་ཏེ་ནེ་དེ་རིང་ང་ཞའི་ཨིད་སིས་ཏེ་ནོག། ཏེ་ནེ་ད་རུང་ང་ཞའི་ཨིད་པོ་མ་ནེ་ཡང་སོ་སོ་སོང་སྟེ་ནོག། ཅི་ཟེར་ན་ཨིད་ལ་ང་ཞ་མ་ནེ་སྟོང་ཕྲག་གི་ནང་མི་འཛོམས་ཏེ་ཀ་རུ་ཨིད་ཀ་ནང་ང་ཞའི་ཨིད་ཀ་འུན་ན་ནི་མ་སིལ་ཅིན་ཏག་ཤི་ཏུར་ཏུག་ནུབ་ར་ཧུན་དཱ་དིས་ཀིད་ལེ་ཀ་ཚང་མ་ལ་ཏེན་ཏེ་སིལ་མ་ཨིན་ན་ནོག། ཏེ་ནེ་ང་ཞའི་ཞག་མ་གཉིས་གསུམ་ཡ་ལ་མི་ཚང་མ་ཨི་བོ་ཨིལ་ཏི་ཇ་ཅོས་ཏེ་པིན་ཀི་ང་ཞའི་ཨིད་ནི་མ་སྤོ་རང་རང་ཁང་པ་རང་རང་ཕེ་མི་ལི་ནང་པོ་རང་རང་སིལ་ལ་ཟ་མཛད་དེ། ཏེ་ནེ་ཏེ་ན་ཙོགས་ལ་དེ་རིང་ལེ་ཇ་མ་ཇི་ན་ང་ཞ་གཉིས་གསུམ་ཞིག་འཛོམས་ཏེ་མི་འདྲ་གསུམ་ཨིད་ནི་མ་སྤོ་སིལ་པིན། ཏེ་ནེ་ང་ཞའི་ཨིད་པོ་ཨི་རེས་ལ་ང་ཏང་ཀ་ཕྱག་ལས་མཛད་མཁན་ང་ཏང་ཀོ་ཝིཌ་19་ཡ་གིན་དག་ས་ང་ཞ་ཐུགས་རྒྱུས་ཨིན་ནོག། ང་ཏང་ཁམས་བདེ་ནང་ལས་ཅོ་མཁན་ཌོག་ཊར་ཚང་མ་ཁོང་པེ་ར་མེ་ཌིག་ཚང་མ་པུ་ལིས་ཨིན་ནོག། ཡང་སུ་ཞིག་གི་ཕི་ཡ་ང་ཏང་ཚང་མ་ཨི་ཟུག་མོ་ཀ་ནེ་སྐྱོབ་ཅེས་སི་ཕི་ཁོང་ཚང་མའི་ཕྱག་ལས་ཅོ་གི་ཨིད་པོ་ང་ཞའི་ཁོང་མིང་ཀ་ཌེ་ཌི་ཀེཊ་ཅོས་ཏེ་པིན། ཏེ་ནེ་མཉམ་པོ་ཏེ་ནེ་ང་ཏང་ཕོར་སེས་བོར་ཌར་ཀ་ཡོད་མཁན་ཨར་མི་པར་སོ་ནལ་ང་ཏང་ཀ་ང་ཏང་ཡུལ་ལ་ཞབས་ཏོག་ཡོད་ཁོང་ཚང་མ་ཌེ་ཌི་ཀེཊ་ཅོས་པིན། ཏེ་ནེ་ང་ཞའི་ཚང་མ་ལ་ཨི་ཞུ་བ་ཕུལ་པིན། ང་ཞའི་ནང་ནང་ང་མ་ཇི་ཤེས་ཚང་མའི་ནང་གི་ད་ལོ་ང་ཏང་ཨི་ཀོ་ཝིཌ་19་ནི་ཕི་ཚང་མའི་མ་ཁུ་སི་སི་དུ་ཨ་ང་ཏང་ཁོ་ད་དཀོན་མཆོག་ག་ཅོ་ཨ་ཟ་ཅི་ཟང་ཅི་ཨ་ཕ་ཅིག་ཡ་ཅི་ཁུ་ཤི་ཞིག་ཡ་ཅི་ང་ཏང་སྐལ་ལས་བར་དོ་ཡོང་ང་ན་ཀ་ལ་མི་ཊིས་ཀ་བ་ཞུ་ཏེ་ནེ་ཏེ་ང་ཏང་ཁོ་ད་དཀོན་མཆོག་གི་ཕྱོགས་སུ་ཡོང་ནོག། ཏེ་ནེ་ཁོང་ཨིན་ནོག་ཀ་བ་ང་ཏང་ཨི་ཀ་ང་ཏང་སྐྱོབ་ཉན་ཅེས་སུ་ཀྱག་ཏེ་ཕི་ང་ཞ་ཚང་མའི་ཀ་ད་ལོ་ང་ཞའི་དུ་ཨ་ཅོ་ཅེས་སི་མི་ཚང་མ་ཟུག་ཅོས་པིན། ཏེ་ནེ་ང་ཞ་ཨུ་མེད་དག་གི་ང་ཏང་ཨི་དུ་ཨའི་བར་ཀད་ནང་ཨི་ཚང་མའི་ང་ཏང་ཨི་ཀ་ནེ་མགྱོགས་པ་ང་ཏང་ན་ཇ་ཐོབ་ཨིན། ཇུ་ལེ། བི་ཇེ་པི་ལེ་ཕྱོགས་ནེ་ལེ་དང་ཀར་གིལ་རྫོང་ངི་མི་མང་གུན་ལ་ཨིད་ཨུལ་ཕི་ཏར་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་དོག། ཨིན་ན་དུས་ལ་བི་ཇེ་པི་ཁྲི་པ་རྡོ་རྗེ་དབང་ཕྱུག་གི་ལ་དྭགས་སི་སྤྱི་ཚོགས་སི་ནང་ང་སྔན་སྔོན་མའི་མཛའ་འབྲེལ་ཆོས་ལུགས་མཐུན་འབྲེལ་བརྟན་པོ་ཆ་ཅེས་སི་ཨིས་སྨོན་བཟང་པོ་མངོན་ཅོ་མཛད་དོག། ཨིན་ན་དུས་ལ་ཁོང་ངི་ཨིད་བརྒྱུད་དེ་ཀོ་ཝིཌ་19་ནི་ནད་ཡམས་ཚང་མ་གཅིག་སོང་སྟེ་འགོག་ཐབས་མཛད་ཅེས་སི་ནང་ང་ཤུགས་ཐོབ་ཅེས་སི་སྨོན་ལམ་མཛད་དོག། རྫོང་ངི་ཀོང་རེས་ཀ་མི་ཊི་ཁྲི་པ་གཙོས་པའི་ལས་ཚན་པ་ཚང་མའི་ཕྱོགས་ནེ་ལ་དྭགས་སི་མུ་སལ་མཱན་མི་མང་གུན་ལ་ཨིད་ཨུལ་ཕི་ཏར་རི་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཨིན་ན་དུས་ལ་ཀོང་རེས་སི་འགོ་སྐྱོང་གུན་ནི་སྤྱི་ཚོགས་སི་ནང་ང་ཆོས་ལུགས་མཐུན་འབྲེལ་ལ་ཡར་རྒྱས་ཆ་ཅེས་དང་ཀོ་ཝིཌ་19་ནི་ནད་ཡམས་མགྱོགས་པ་འཇོམས་ཅེས་ལ་སྨོན་ལམ་མཛད་དོག། ལ་དྭགས་ནང་པའི་ཚོགས་འདུའི་ཀར་གིལ་ཡན་ལག་གི་ཁྲི་པ་ངག་དབང་ཚེ་རིང་ངི་ཀར་གིལ་ཡུལ་ལྗོངས་སི་མི་མང་གུན་ནི་ཚབ་མཛད་དེ་མུ་སལ་མཱན་མི་མང་གུན་ལ་ཨིད་ཨུལ་ཕི་ཏར་རི་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག། ཨིད་དི་དགའ་སྟོན་བརྒྱུད་དེ་སྤྱི་ཚོགས་སི་ནང་ང་ཞི་བདེ་བདེ་སྐྱིད་ཁམས་བདེ་དྲང་པོ་དང་རྒྱུ་ནོར་ཕུན་སུམ་ཚོགས་པ་ཡོང་ཅེས་སི་ཨིས་སྨོན་བཟང་པོ་མངོན་ཅོ་མཛད་དེ་ནོག། སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་གསར་སྤེལ་ཡི་གེ་ཞིག་སྤེལ་ལ་མཛད་དེ་ལ་དྭགས་པུ་ལིས་སི་ མཚན་བོད་དེ་ཇམ་མུ་ཁ་ཆུ་ལེ་པུ་ལིས་ནེ་སོ་སོ་ཅོ་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དུག། ཨིན་ན་དུས་ལ་རིན་པོ་ཆེ་མཆོག་གི་ལེ་དང་ཀར་གིལ་རྫོང་གཉིས་ཀའི་མུ་སལ་མན་མི་མང་གུན་ལ་ཨིད་དི་དགའ་སྟོན་ནི་དུས་ལ་བཀྲ་ཤིས་བདེ་ལེགས་ཞུ་བ་མཛད་དུག། ཆོས་རྗེ་རིན་པོ་ཆེ་མཆོག་གི་ལ་དྭགས་གཞུང་མངའ་སྡེ་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་གཙོས་པའི་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་གཙོས་པའི་འཛིན་སྐྱོང་ལྷན་རྒྱས་དང་རྫོང་དཔོན་གཙོས་པའི་ཁམས་སྡེ་ལས་བྱེད་པ་ཌོག་ཊར་དང་ནརས་གུན་ནི་ཀོ་རོ་ན་བྷའི་རས་སི་ནད་ཡམས་མི་ནང་ང་སྲོག་སྐྱོབ་ཅེས་སི་ཕྱག་ལས་གང་ཤན་མཛད་མཁན་བ་བསྟོད་ད་མཛད་དུག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ཟུར་པ་རིག་འཛིན་དཔལ་འབར་རི་ལ་དྭགས་པ་མི་མང་གུན་ལ་ཨིད་ཨུལ་ཕི་ཏར་རི་སྐབས་ཨིད་མུ་བ་རིག་ཞུ་བ་མཛད་དུག། ཁོང་ངི་ཨིད་བརྒྱུད་དེ་སྤྱི་ཚོགས་སི་ནང་ང་ཞི་བདེ་བདེ་སྐྱིད་དང་ཆོས་ལུགས་མཐུན་འབྲེལ་ཡོང་ཅེས་དང་ཨི་འཛམ་གླིང་ངི་ནང་ང་ཀོ་ཝིཌ་19་ནི་ནད་ཡམས་མགྱོགས་པ་འཇོམས་ཅེས་སི་ཨིད་སྨོན་བཟང་པོ་མངོན་བཅོ་མཛད་དུག། ནུབ་རའི་ཨེམ་ཨེལ་ཨེ་ཟུར་པ་བདེ་ལྡན་རྣམ་རྒྱལ་ལི་མུ་སལ་མན་མིང་སྲིང་གུན་ལ་ཨིད་ཨུལ་ཕི་ཏར་རི་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་དེ་འཇིག། ཨི་ཨིད་བརྒྱུད་དེ་སྤྱི་ཚོགས་སི་ནང་ང་ཞི་བདེ་བདེ་སྐྱིད་དང་ཆོས་ལུགས་མཐུན་འབྲེལ་ཡོང་ཅེས་དང་མཉམ་པོ་ཀོ་ཝིཌ་19་ནི་ནད་ཡམས་མགྱོགས་པ་འཇོམས་ཅེས་སི་ཨིད་སྨོན་བཟང་པོ་མངོན་བཅོ་མཛད་དུག། ཤྲི་ལང་ཀའི་ནང་ང་རྒྱ་གར་རི་སྐུ་ཚབ་གོ་པཱལ་བཱག་ལེ་ཤད་ད་མཛད་ཅེས་ལ་ཀོ་ཝིཌ་19་ནི་ནད་ཡམས་ནི་རིང་ལ་རྒྱ་གར་རི་ཤྲི་ལང་ཀ་རྒྱུ་ནོར་རི་ཐོག་ནེ་རོགས་མཛད་ཅེས་སི་འདོད་པ་མངོན་བཅོ་མཛད་དེ་ནོག། སྲིད་བློན་ན་རེན་དྲ་མོ་དིས་རྒྱང་ལམ་བརྒྱུད་དེ་ཤྲི་ལང་ཀའི་སྲིད་འཛིན་དང་མཉམ་པོ་ཞལ་ཏ་སལ་དུས་རྒྱ་གར་རི་ཕྱོགས་ནེ་རོགས་མཛད་ཅེས་སི་འདོད་པ་གུན་ཤད་ད་མཛད་དེ་ནོག། Overcome these economic challenges. First, of course, first and foremost, the immediate COVID-19 context. For example, you would be aware that Sri Lanka is India's second largest trade partner in this region. But to overcome the disruptions in trade, we have devised various means, and we are working with the trade authorities, with the ཡུལ་གང་པོའི་ནང་ང་ཐོ་རེ་ཨིད་ཨུལ་ཕི་ཏར་དགའ་སྟོན་རྩི་ཡ་མཛད་ཅེས་སི་ནོག། ཨིན་ན་དུས་ལ་མུ་སལ་མན་ནི་ཆོས་སི་དབུ་སྐྱོང་གུན་ནི་མི་མང་གུན་ལ་ཨིད་དི་ནི་མས་རང་རའི་ཁང་པ་བཞུགས་ཏེ་མཛད་ཅེས་ལ་ཞུ་བ་ཕུལ་ཏེ་ནོག། ཨིད་ཨུལ་ཕི་ཏར་རི་སྐོར་ལ་ཨི་སྙན་སྒྲོན་བོ་གཟིགས་ས་མཛད། رمضان کا مہینہ رخصت ہوا اور عید نے دستک دی۔ یہ موقع بیک وقت خوشی، محاسبے اور عزم کا ہے۔ خوشی اس دن کے آنے کی جسے عید قرار دیا گیا۔ محاسبہ اس بات کا کہ رمضان کے مہینے بھر کی ریاضت نے ہمارے اندر کیا تبدیلی پیدا کی، اور عزم اس کا کہ اگر کوئی تبدیلی آئی ہے تو اسے آنے والے دنوں میں اپنی زندگی میں شامل رکھنا ہے۔ رمضان کی رخصت دراصل کسی تربیتی عمل کے مکمل ہونے جیسا ہے، جہاں ایک طرف اس بات پر اطمینان ہوتا ہے کہ تربیت کا سلسلہ پورا ہوا، وہیں یہ بات ذمہ داری کا بار محسوس کراتی ہے کہ اب میدان عمل میں اس تربیت کو کام میں لانا ہے۔ عید رمضان کی عبادت کا انعام بھی ہے اور رمضان کی تربیت سے تازہ دم ہو کر نکلے لوگوں کے لیے عملی دور میں پہلا قدم بھی۔ رمضان رخصت ہوا۔ སྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁུངས་ས་དང་ཀོ་ཝིཌ་19་ནི་སེམ་པལ་རི་པོརྚ་239འཕྲོད་མཁན་ནི་ནང་ནེ་གསུམ་པོ་ཟི་ཊིབ་བིང་ཏེ་ནོག། ད་ལ་དྭགས་སི་ནང་ང་དག་ས་ཚུགས་པ་ཀོ་ཝིཌ་19་ནི་ཨེག་ཊིབ་ཀེས་དགུ་ཚུགས་པ་ལེབས་ཏེ་ནོག། ཐོ་རེ་ནེ་ཕར་ལ་ལྡི་ལི་དང་ལེ་བར་ལ་གནམ་གྲུ་སྲུལ་ཅེས་ཨིན་མཁན་ལ་གཟིགས་ཏེ་ཌི་བི་ཞ་ནལ་ཀ་མི་ཤི་ནར་དང་ཨའི་ཇི་པི་ལ་དྭགས་སི་གནམ་གྲུ་ཐང་ངི་ཀ་གྲ་སྒྲིག་གུན་ནི་སྐོར་ལ་ལྟ་རྟོག་ཚད་ལེན་ན་མཛད་དུག། ཡང་དེ་རིང་ལ་དྭགས་སི་ནང་ང་ཨིད་ཨུལ་ཕི་ཏར་ཐད་པོ་དགའ་མོ་དང་མཉམ་པོ་རྩི་འཇིག་བཏང་ནོག། སྟིང་མཇུག་པའི་ཀ་ཞུ་བ་ཁག་ཅན་ཞིག་སུ་སློབ་ཕྲུག་ཡ་མ་ནེ་མི་མང་ཞིག་ཧོམ་ཀོ་རན་ཊིན་ལ་བཞུགས་ཏེ་ཡོད་ན་དོན་མེད་ལ་ཕི་ལོག་ག་བིང་ང་མ་མཛད། ཡང་རྫོང་ངི་སྒྲིག་ཁྲིམས་ལག་ལེན་མཛད་དེ་རང་དང་རང་ཨི་ཀོ་ཝིཌ་19་ནི་ནད་ཡམས་ནེ་སྐྱོབ་པ་མཛད། ཇུ་ལེ།